ສະບາຍດີ. ດຽວນີ້ກະ 7 ໂມງຕອນແລງ ກະຊິເປັນມື້ທຳມະດາເນາະ ຢູ່ໜອງບົວ ຫຼືວ່າ Lotus Pond Sanger ລັດຄາລິຟໍເນຍ. ມື້ນີ້ເພິ່ນກໍບໍ່ໄດ້ມີລາຍການອີ່ຫຍັງ. ເຮົາມາເບິ່ງຮ້ານຄ້າເພິ່ນບໍ່ໄດ້ເປີດເນາະ. ນີ້ຮ້ານມີຊື່ສຽງດັງເພິ່ນກະປິດນີ້ ປິດເບິດມື້ນີ້ນະ. ນີ້ຮ້ານເພິ່ນປິດເບິດ. ເຮົາມາຖາມອັນນ່າ ໂອ້ ບໍ່ເຄີຍມາ. ຮະ? ບໍ່ເຄີຍມາຕອນສວຍຈັກເທື່ອ. ບໍ່? ມາແຕ່ກາງຄືນ ໄປຫາກິນກາງຄ່ຳກາງຄືນນີ້ໄປ. ມື້ນີ້ພວກເຮົາອອກມາເຮັດຫຍັງມື້ນີ້? ມື້ນີ້ ເຈົ້າຂອງສະຖານທີ່ເພິ່ນວ່າເພິ່ນຢາກກິນປາວ່າຊັ້ນ. ໂອ້ ຈົ່ມ ເຮົາກິນປາແລ້ວເພິ່ນຈົ່ມ ເພິ່ນວ່າບໍ່ໄດ້ກິນ ບໍ່ຕາຍ ບໍ່ຕາຍບໍ່ໄດ້ກິນດອກວ່າຊັ້ນ ເຮົາກໍເລີຍເຊັງເລີຍ. ມື້ນີ້ມີລາຍການອີ່ຫຍັງມື້ນີ້ນະ? ໂອ້ ນ້ອງຊາຍເພິ່ນວ່າເຖົ້ານີ້ຈົ່ມຫຼາຍເທື່ອແລ້ວວ່າຊັ້ນ ວ່າບໍ່ໄດ້ກິນປາຍ້ອນວ່າໂທມາ ຕຽມເດີ ວ່າ ເພິ່ນກັບອັນນ່າ ອ້າຍທອງດີ ເພິ່ນວ່າຈະກິນປາ ແຕ່ວ່າໂທມາກໍວ່າ ມາເຂົ້າມານ້ຳແລ້ວບໍ່ ຕຽມພ້ອມແລ້ວວ່າ ແນ່ນອນວ່າ ບອກແຕ່ມື້ນັ້ນພຸ້ນດອກ. ນີ້ເດ້ ຊ່າງກ້ອຍປາ ນີ້ຊ່າງນີ້ ນີ້ນະ ຂະໜາດນີ້ຕຶກມາ ຜູ້ນີ້ເປັນຊ່າງເຮັດ. ສະບາຍດີ ສະບາຍດີ. ຂ້ອຍກໍເຮັດແນວອື່ນ. ໂອ້ ເຖົ້ານີ້ມີອາໄສ ຂອບໃຈນ້ອງນຸ່ງນີ້ແຫຼະ ທັງຜູ້ເຮັດທັງຜູ້ຫາມາຫັ້ນແຫຼະ. ຍັງອີກ ຍັງອີກ ມັນບໍ່ ເທື່ອໜ້າມັນວ່າເພິ່ນຈະໂຊສີມືຢູ່ວ່າຊັ້ນ. ບໍ່ລຸນ ໄດ້ກິນບໍ່ເນາະ? ຄັນໄດ້ຫຼາຍຫັ້ນ ຢາກໄດ້ປາແດດດຽວອີກໄດ໋ ເຂົາວ່າ. ໄດ້ໂຕໜຶ່ງນີ້ເດ້. ບໍ່ໄດ້ໂຕໜຶ່ງ. ບໍ່ ເອົາຕາກໂຕໜຶ່ງນີ້ເດ້. ຕາກໂຕໜຶ່ງ. ຄັນໄດ້ປາແດດດຽວຄັກ ເຂົາວ່າ. ແລ້ວນີ້ນະ ເພິ່ນກໍບໍ່ເຄີຍມາຊຸມນຸມຈັກເທື່ອເດ້. ບໍ່ໄດ້ຊຸມຈັກເທື່ອ. ຕໍ່ວ່າຕໍ່ຂານຈະຄ່ອຍໄດ້ເດ້. ນີ້ໄດ້ກະຢ່າ ຕ້ອງໄດ້ເຮັດລາບເຮັດກ້ອຍ ເອົາລາບເອົາກ້ອຍ ເອົາລາບເອົາໂຊກ ເອົາລາບເອົາໂຊກ. ຂອບໃຈນ້ອງນຸ່ງກັບທຸກຄົນນັ້ນແຫຼະ. ມື້ນີ້ຊິກິນເຂົ້າແລງຮ່ວມກັນ. ນີ້ເຂົ້າແລງຮ່ວມກັນ. ຢູ່ບ້ານຂອງອ້າຍເສັງເນາະ. ຄັນຜູ້ໃດນະບໍ່ຮູ້ຈັກ ອັນນີ້ເຈົ້າຂອງອັນນ່າ Lotus Pond ໄດ໋ນີ້ນະ. CEO ບໍ່ອ້າຍ? ບໍ່ ອີກ 2 ປີຊິຈາກໄປແລ້ວລະ ອັນນັ້ນນະ ເຈົ້າ ບໍ່ແມ່ນ ເຈົ້າອາວາດ ເຈົ້າອາວາດ ເຈົ້າອາລະວາດ ວັດອັນນ່າ ວັດແຊງເກີ. ເຈົ້າອາລະວາດ ເຈົ້າອາລະວາດ. ບໍ່ແມ່ນເຈົ້າອາວາດ ເຈົ້າອາລະວາດ. ກໍບອກເຂົາເຈົ້າໄດ້ອີກ 2 ປີ ເຂົາກໍໄປແລ້ວລະ. ເຈົ້າອາລະວາດ. ບໍ່ ໂຈ້ ຈັກຊິຮອດມື້ໃດແລ້ວມອບສິດໃຫ້ລູກໃຫ້ຫຼານເດ້. ໂອ້ ບໍ່ຊິແຮ່ງນານໄປເດ້ເນາະ. ບໍ່ເຫັນບໍ່ ຢູ່ບ້ານເຮົາ ຜູ້ເຖົ້າເພິ່ນຊື້ລົງມາເນາະ ໄປກອງສະຫຼາກເບິ່ງບໍ່. ໂອ້ ສະບາຍດີອ້າຍ. ໂອ້ ຮະ ບໍ່ ຄືແບບນີ້ເດ້ ເຂົາກໍຊື້ ເຂົາກໍຊື້. ຍັງ ເອົາລາວມາ ແຊ່ຢູ່ນີ້ນະ. ເອົາ ໄຂບໍ່ໄດ້ ບໍ່ມີມືໄຂ. ນີ້ຫົວໜ້າເພິ່ນເອົາເຫຼົ້າມາຂວດໜຶ່ງເດ້. ເຈືອ ເອົາມາ ເຫຼົ້າ. ເຢັນແລ້ວບໍ່? ເຢັນ ເຢັນ ກິນແລ້ວເນາະ. ບໍ່ໄດ້ມາຫັ້ນນະ ບໍ່ແມ່ນເດີ ຮ້ອງຫຼາຍຄົນຢູ່ ແຕ່ເຂົາເຈົ້າບໍ່ຢາກມາ. ບໍ່ ກຸ່ມຂ້ອຍຫັ້ນ ເພາະວ່າເຂົາເຈົ້າເບື່ອປາແລ້ວ. ເຂົາເຈົ້າເບື່ອປາແລ້ວ. ແລ້ວກໍຫາສະຖານທີ່ໃໝ່ເຮັດບັດນີ້. ໂອ້ຍ ມັນເບື່ອປາກໍກິນເປັດຕິ ເພິ່ນມີເປັດເດ້ຢູ່ນີ້ນະ. ແມ່ນຫວາ? ມີເປັດ ເພິ່ນບໍ່ໃຫ້ກິນເປັດ ມື້ນີ້ເພິ່ນໃຫ້ກິນປາ. ມື້ນີ້ເພິ່ນໃຫ້ກິນປາ ເພິ່ນຢາກປາ. ໂອ້ ເຈົ້າຂອງບ້ານເດ້ ເພິ່ນຕ້ອງເວົ້າເອງ. ມັນນານສຸກບໍ່? ມັນກໍບໍ່ຮູ້ ເຮົາກໍບໍ່ຮູ້. ນີ້ນັກຮ້ອງໄຮໄຟເດີນີ້ພີ່ນ້ອງ. ສະບາຍດີ ສະບາຍດີ. ມື້ນີ້ນ້ອງຊາຍອັນນ່າ ມາ ຮ້ອງມາກິນປາມື້ນີ້ ໄປຕຶກມາໃໝ່ໆໄດ໋ນີ້ນະ ປາໄປຕຶກມາໃໝ່ໆ. ໂອ້ ມາກິນນຳກັນເດີ ມາກິນນຳກັນເດີ. ນັກຮ້ອງສຽງດີຈາກເມືອງເຟຣສໂນ. ແນ່ ວ່າແລ້ວນະ. ອັນນີ້ກໍນະ ນັກເຕັ້ນ ນັກເຕັ້ນ. ອັນນີ້ຫາງເຄື່ອງ ຫາງເຄື່ອງ. ໂອ້ ຫາງເຄື່ອງ. ນີ້ກໍຫາງເຄື່ອງ. ຫາງເຄື່ອງເບິດເນາະນີ້. ເປັນຫາງເຄື່ອງເບິດອັນນີ້ນີ້. ອັນນີ້ນັກຮ້ອງ ອັນນີ້ນັກຮ້ອງ. ເຂົາເຈົ້າວ່າ ນັກຮ້ອງກັບນັກຮ້ອງບໍ່ຄືກັນນີ້ເນາະ. ບໍ່ຄືເລີຍເວີຍ. ນັກຮ້ອງລະ ເຈົ້າເຫັນບໍ່ມື້ນັ້ນຂ້ອຍອັນນັ້ນ ອັນນັ້ນຜູ້ໃດເຫັນວິດີໂອ ບໍ່ແມ່ນຂ້ອຍຮ້ອງເດ້ ລິບຊິງ ຂ້ອຍລິບຊິງ. ນັກຮ້ອງ ຮ້ອງໄລ່ແຂກ. ຮ້ອງໄລ່ແຂກ. ອັນນີ້ກໍຊິເປັນຮ້ານລຳວົງຂອງເພິ່ນ. ວັນເສົາເນາະ ເພິ່ນມີເສບດົນຕີ ໄລຟ໌ແບນ ຮ້ອງເພງ ແລ້ວກະຟ້ອນລຳວົງຢູ່ນີ້. ນີ້ສະໄຕເພິ່ນເຮັດນີ້ ຊິເປັນຕູບນ້ອຍຄອຍຮັກ ແບບເມືອງລາວເລີຍນີ້ ເພິ່ນເຮັດ. ທາງພຸ້ນກໍມີຕູບ ແລ້ວກໍຕໍ່ໄປຫັ້ນກໍມີແບບເຮືອແພ ສຳລັບຜູ້ໃດຢາກນັ່ງກິນເຂົ້າກິນນ້ຳເນາະ. ນີ້ ມື້ນີ້ອາກາດດີ ເຮົາກໍໄດ້ອອກມາຊົມວິວ. ໂອ້ ງາມຫຼາຍ ດອກບົວ ດອກບົວກໍເປັນໃນ ພຸ້ນນະ ງາມຫຼາຍເດີພີ່ນ້ອງ. ຄັນຜູ້ໃດຢາກອອກມາເບິ່ງວິວເນາະ ເພິ່ນກໍຍິນດີຕ້ອນຮັບເບິດທຸກຄົນ. Welcome everybody to the Lotus Pond, Sanger, California. Every Friday and Saturday they have the food vendors. ກໍຊິມີຫຼາຍອາຫານເນາະ ອາຫານຫຼາຍແບບ food and drinks, and they also have live band with music and dancing. ມີຮອດກົບພຸ້ນເດ້ນີ້. ມີເບິດແຫຼະ ມີນ້ຳຫ້ວຍ. ໂອ້ ງາມຫຼາຍ. ແຕ່ເຮົາມາອາເມລິການີ້ ເຮົາກໍເຫັນແຕ່ຢູ່ໃນເມືອງແຊງເກີລະເປັນແບບນີ້ ແຊງເກີ ລັດຄາລິຟໍເນຍ. ເຮົາເຄີຍເຫັນສວນບົວຢູ່ ຫາກແຕ່ວ່າບໍ່ຫຼາຍສ່ຳນີ້ເນາະ. ອັນນີ້ຫຼາຍ ງາມ. ເຂົາເຈົ້າສະເປໂຊ ເອົາໂຕໃນເດີ ຂ້ອຍບໍ່ກິນແລ້ວແຫຼະ ຂ້ອຍຫັ້ນນະ. ກິນອີ່ມມາແລ້ວ. ຫາ ໂອ້ຍ. ມື້ນີ້ແມວແມ່ນມາປີ້ງປາຢູ່ໜອງບົວ. ເອີ ໄປຕຶກມາແລ້ວກໍປີ້ງພ້ອມເນາະ. ປີ້ງພ້ອມ. ມື້ນີ້ເພິ່ນກໍຊິມີລາຍການກິນເຂົ້າຮ່ວມກັນຢູ່ Lotus Pond. ມື້ນີ້ມາຫຼິ້ນໜອງບົວ ມື້ນີ້ພາກັນມາຫຼິ້ນໜອງບົວກັບອັນນ່າ ຄົນບ້ານນອກພີ່ນ້ອງ. ມາເດີ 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 ມາຫຼິ້ນມາມ່ວນນຳກັນ. ໜອງບົວແຊງເກີເດີ ໜອງບົວແຊງເກີເດີ. ເບິ່ງວິວເຫັນບັກງາມໆເດີພີ່ນ້ອງເອີຍ. ງາມຫຼາຍເນາະ. ງາມຫຼາຍ ງາມຫຼາຍ. ຢູ່ອາເມລິການີ້ບໍ່ແມ່ນມີແຕ່ບ່ອນດຽວນີ້ບໍ່? ແມ່ນ ແມ່ນ ແມ່ນເນາະ. ແມ່ນ. ໂອ້ເຢ. ເອົາແບບປານີ້ມາໃນເດວ ປານີ້ ມາໃໝ່ໆເດີ. ປາປີ້ງໃໝ່ໆ ສົດເລີຍ. ເຂົ້າພ້ອມກັນ. ມາເດີ. າຍກໍມີ ຕາຍກໍມີ. ນີ້ຫວາ ມັນເປັນແບບນີ້ ມັນເປັນແບບນີ້ ໂອ້ ກໍຮ້ອນມັນກໍເນາະ ມັນກໍຮ້ອນ. ເຂົາຍັງກິນບັກໃຫຍ່ຢູ່. ເອົາໄວ້ກ່ອນ. ໂອ້ ແຊບຫຼາຍເວີຍ. ເບິ່ງ ຄືມັນຜູ້ໃດກົວນີ້. ວັນນີ້ກໍກິນອາຫານແຊບໆຮ່ວມກັນເນາະ ຢູ່ Lotus Pond ໜອງບົວ ເມືອງແຊງເກີ ລັດຄາລິຟໍເນຍ. ພວກແມງວັນນີ້ມັນຫຼາຍເນາະ. ໂອ້ ຈັ່ງໃດ ຈັ່ງໃດມັນມືດແລ້ວມັນກໍໜີລະ. ແຂກບໍ່ໄດ້ຮັບເຊີນນີ້. ເອົາເດີ ຈູ້ເດີ. ນີ້ແຊບກວ່າອີກໜ້ອຍ. ຫົວໃຈຂອງມາ ທົດສະພົນ ຂໍມອບໃຫ້ທຸກຄົນທີ່ເຄີຍຍື່ນມືຊ່ວຍເຫຼືອໃນວັນທີ່ລຳບາກ. ຫົວໜ້ານີ້ຄືມາລຸ້ນໝູ່ ຫົວໜ້ານີ້. ມາ ທົດສະພົນ ເດີນທາງມາຈາກລາສເວກັສ ຄັ້ງນີ້ເຄີຍຜ່ານເທັກຊັສໄກ ວັນນີ້ມາເຖິງເມືອງຫວຽດນາມ ດ້ວຍຄວາມຫວັງໃນຫົວໃຈ. ໂຕນັ້ນໝົດແລ້ວຫວາ? ໝົດແລ້ວ. ໂອເຄ. ໄມ່ຍອມແພ້ໂຊກຊະຕາ ຂໍຂອບຄຸນນ້ອງ ຈາກໃຈຈິງສະເໝີ. ຂອບຄຸນອ້າຍສັນ ທີ່ໃຫ້ທີ່ພັກພິງມາພົວພັນ ທີ່ໄມ່ໄກເທົ່າໃດ ຫາກວັນໜຶ່ງມາ ມີຢູ່ ມີຢູ່ຈັກ 10 ນາທີ ກໍນັ່ງກັນ. ສະບາຍດີ. ຮ້ອງເພງບໍ່ໄດ້ເນຍ. ລາວຊິເມືອແລ້ວ ຢູ່ອີກຈັກ 10 ນາທີກ່ອນ ຖ້າເຈົ້າມາ. ອ້າວ ຄືຊິເມືອແລ້ວ? ບໍ່ແລ້ວ ບອກລາວຢູ່ອີກຈັກ 10 ນາທີ. ຂີ້ປາແຊບແຊບ ແກງຂີ້ປາກ້ອຍ ເອົາໄວ້ແດ່ ເຈົ້າໄປໃຫ້ຫັ້ນລະ. ມານຳບໍ່? ເປີດໄຟຕົວນັ້ນ ຕົກນ້ຳແນ່ ໂຕນ້ອຍ ຍ່າງໄປຕົກນ້ຳແນ່ ເປີດໄຟ ຕົກນ້ຳ ເຄີຍມາປະ? ເມືອກັນເດີສາວໆ. ນີ້ ບໍ່ຢ້ານເວົ້າພື້ນບໍ່? ຄັນເມືອໄດ້ເວົ້າພື້ນເຈົ້າອີກນະ. ໂອ້ຍ ເຈົ້າບໍ່ຢ້ານເວົ້າພື້ນບໍ່? ຊິໄດ້ຢູ່ສະໝໍບັດນີ້ນະ ຢ້ານຄົນເວົ້າພື້ນ. ຂ້ອຍເວົ້າພື້ນນີ້ນະ ຄິດດີເດີ ບໍ່ໄດ້ເດີ ເນາະ ໄດ້ໄດ້ຫວາ. ໃຫຍ່ເດີ ໃຫຍ່ເດີ ເບິ່ງແມ່ ເກືອບເທົ່າກັນກັບໜ້າຂ້ອຍເລີຍ ຄວາມໃຫຍ່. ເມືອເບິ່ງ ຊິເວົ້າພື້ນເຈົ້າບັດນີ້ນະ. ໂອ້. ອອກເມືອແລ້ວກະ ບາດເມືອແລ້ວຊິມີຄົນເວົ້າພື້ນວ່າຊັ້ນ. ເມືອແລ້ວຫວາ ເມືອແລ້ວຫວາ. ເອີ ເມືອແລ້ວ. ເມືອແລ້ວ ພວກຂ້ອຍຈະເວົ້າຂວັນເຈົ້າເລີຍແຫຼະ. ຂ້ອຍຮູ້ແລ້ວ. ດອກບົວງາມ. ກໍແມ່ຊິເມືອເມືອງລາວຄືນ. ທ້າຍເດືອນໜ້າ. ທ້າຍເດືອນໜ້າ. ເອີ ເປັນຮອບຜູ້ສາວຫວາ? ບໍ່ ບໍ່ມີ ບໍ່ມີເດ້. ເອີ ບໍ່ມີ ບໍ່ມີເລີຍ. ຜູ້ສາວແຕ່ມີເມຍເມືອງລາວ. ມີເມຍຢູ່ເມືອງລາວ ບໍ່ມີຜູ້ສາວ ດຽວມີເມຍບາດນີ້. ແຕ່ງໂຕແບບນີ້ເຂົາບໍ່ເບິ່ງໃດ ສະໄໝນີ້. ແມ່ນແທ້ຫວາ? ແມ່ນ. ໂອ້ ແມ່ນ. ໃບຂຽວເລີຍ. ໄປເມົາແລ້ວ ກ້ອຍປາຢູ່ໜອງບົວ ມາກິນກ້ອຍປາຢູ່ໜອງບົວ. ຂ້ອຍຢາກສຳພາດຢູ່ ຜູ້ສາວນີ້ຂ້ອຍຢາກສຳພາດຢູ່. ແນ່ ຜູ້ສາວຢູ່ໃສ? ເພາະວ່າ ອັນຄົນເຂົາເຈົ້າຕິຊ່ອງຂ້ອຍຫຼາຍ ວ່າຂ້ອຍບໍ່ມັກຖ່າຍຜູ້ສາວວ່າຊັ້ນ. ໂອ້ຍ ສາວ ອັນນີ້ແມ່ນຜູ້ສາວແມ່ຮ້າງ ເອົາເລີຍ ເອົາເລີຍ. ຜູ້ສາວໝວກ ເອີ ຜູ້ສາວເມຍເຂົາ ຜູ້ສາວເຂົາ. ຜົວຂ້ອຍແຮງເຜີນອນແຫຼະ. ເຮົາກໍໄດ້ອອກມາກິນປາຮ່ວມກັນຢູ່ໜອງບົວ ຫຼືວ່າ Lotus Pond ເມືອງແຊງເກີ ລັດຄາລິຟໍເນຍ. ກະບໍ່ມີຫຍັງຫຼາຍເນາະ ມີແຕ່ໝູ່ຄູ່ຮັກແພງກັນ. ອ້າຍລຸນເພິ່ນກະໄປຕຶກປາມາມື້ນີ້ ແລ້ວກະມາເຮັດກິນຮ່ວມກັນ ແລ້ວກະເອີ້ນກັນມາຊຸມແຊວກັນ. ໂອເຄ ເຮົາກະຊິຈົບຄລິບໄວ້ສ່ຳນີ້ສາກ່ອນເນາະ ກະຊິໄດ້ອອກເມືອ ແລ້ວກະຂໍຂອບໃຈເບິດທຸກຄົນທີ່ເຂົ້າມາເບິ່ງວິດີໂອຂອງເຮົາ.